ຕໍ່ໄປ ພໍໄດ້ເຂົ້າໃຈວ່າ ໂອ້ ມັນຕ້ອງໄດ້ຄິດເດ້ນີ້ນະ ການເວົ້ານີ້ຄິດເດ້ນີ້. ຄັນເວົ້າແບບນັ້ນກໍ ມັນກໍຄ້າຍໆວ່າ ຄຸນເລວັດ ສັ້ນໆກໍເໝືອນດັ່ງ ຜົມມັນໄມ່ຮູ້ຈັກອະໄລນະ ຜົມຈັ່ງໄມ່ຢູ່ນີ້ ຜົມຈັ່ງໜີນີ້ນະ. ຜົມນີ້ໄມ່ຮູ້ອະໄລແລ້ວ ຜົມໜີນີ້ນະ ແມ່ນບໍ່? ວ່າແນວໃດ? ຄົນໄທລຸ້ນໃໝ່ມີຢ່າງດຽວຄືທວງບຸນຄຸນ. ແມ່ນ ກະທວງບຸນຄຸນ ເພາະຕົວເອງບໍ່ຮູ້ ແລ້ວຕົວເອງໄປເອົາຂອງຂະເໝນນັ້ນເທົ່າໃດແລ້ວ ບໍ່ຮູ້ຈັກຊ້ຳ. ເປັນມະຫາສານເລີຍ ຈະໄປເອົາຂອງເຂົານະ ໄປຂຸດເອົາບໍ່ແຮ່ເຂົາຢູ່ຕາມມັນ ໃກ້ໆສະແກ້ວ ໃກ້ໆບັນເຈບັນເຈີຍແຖວນັ້ນນະ ຂຸດທັງເວັນທັງຄືນ ຂຸດເບິດມື້ເບິດເວັນ ແລ້ວກໍເອົາບ້ານຂະເໝນແດງມາໃສ່ ແລກປ່ຽນກັບບ້ານຂະເໝນແດງນະ ໄປແລກກັບຂະເໝນແດງເດ້. ຄົນ 20,000 ໃຫ້ຄົນຂອງຂ້ອຍໄປຢູ່ນີ້ໆ ປອດໄພຈາກຫວຽດນາມນີ້ນະ ແລ້ວເຈົ້າມາຂຸດເອົາ ບ່ອນເຈົ້າເຂົ້າມາໄດ້ ບ່ອນກອງກຳລັງຂ້ອຍຮັກສາ ເຈົ້າເຂົ້າມາຂຸດເອົາ. ແມ່ນແລ້ວ ນາມສະກຸນບຸບຜາກໍມີ ແມ່ນ ມີເບິດ ທະນາພອນ ທຸກຈັງຫວັດນາມສະກຸນອັນດຽວກັນນະ. ກໍຄືກັບໄປຖາມລຸງນີ້ ນາມສະກຸນລຸງມີບໍ່? ມີ ແຕ່ລຸງບໍ່ໃສ່ຊື່ເດີ ພີ່ນ້ອງເດີ. ຄັນບໍ່ຈັກລະຢ່າເວົ້າໄປ ຢ່າຂຶ້ນຫຼາຍເດີ. ນັ້ນ ພິທັກບອກວ່າ ແຖວບ້ານຜົມນີ້ ແຖວສະກົນນີ້ ນາມສະກຸນວຽງຄຳມີເຍອະຫັ້ນ. ກໍມັນເປັນພີ່ນ້ອງກັນ ພິທັກ ຊິເວົ້າຈັ່ງໃດ? ລາວກັບໄທມັນພີ່ນ້ອງກັນອີ່ຫຼີ ແຕ່ເລື່ອງຊາຍແດນມັນຈະເປັນອະໄລ ມັນຈະເປັນປະເທດໄທ ມັນຈະເປັນປະເທດລາວ ເລື່ອງຂອງມັນ. ຂະເໝນເຂົາເວົ້າຫັ້ນນະ ເຂົາເກີດຫັ້ນນະ ຄັນຊິເວົ້າແລ້ວເຂົາອິນໂນເຊັນ ພວກຂະເໝນພວກນັ້ນນະ ເຂົາບໍ່ຮູ້ຈັກວ່າບ້ານເຂົາຢູ່ໃສ ເຂົາເກີດຢູ່ໃນຫັ້ນ. ເອົາ ເຈົ້າໄປຖາມພະມ້າ ຖາມເດັກນ້ອຍພະມ້າ ມັນເກີດໃນໄທນີ້ນະ ບ້ານມຶງຢູ່ໃສ? ເດັກນ້ອຍ 3 ປີ ໄປຖາມມັນເດີ ຫຼື 5 ປີ 10 ປີ ໄປຖາມມັນ ບ້ານມຶງຢູ່ໃສ? ຫັ້ນເດ້ ບ້ານຂ້ອຍກໍຢູ່ຫັ້ນເດ້ ມັນກໍຊິວ່າຊັ້ນແຫຼະ. ເຈົ້າຊິໄປບອກ ເອີຍ ໄອ້ນີ້ແຫຼະຄຸນ ມຶງໄປຮຽກປະເທດໄທເປັນບ້ານມຶງຫວາ ໄອ້ກຸ້ຍ ມັນຊິວ່າຈັ່ງຊັ້ນແຫຼະນະ ມັນບໍ່ແມ່ນ. ແລ້ວເຈົ້າໄປຖາມຄົນໄທທີ່ມັນມາເກີດອາເມລິກາບາດນີ້ ຄົນໄທ ເອົາຄົນໄທແທ້ໆນີ້ແຫຼະ ມັນມາເກີດອາເມລິກາ ພໍ່ແມ່ກໍໄທນີ້ນະ ມັນມາເກີດອາເມລິກາ ບ້ານມຶງຢູ່ໃສ? ມັນກໍຖາມວ່າຢູ່ນິວຢອກ. ຜິດໄໝນີ້? ເຫັນບໍ່? ມັນເປັນຈັ່ງຊັ້ນ. ດັ່ງນັ້ນ ພີ່ນ້ອງຄົນໄທຢ່າໄປຄິດຈັ່ງຊັ້ນເດີ. ຂະເໝນໃນຕອນນີ້ເຂົາມີບັນຫາກັບຮຸນເຊັນ. ຮຸນເຊັນນະ ມັນເປັນນົກຫຼາຍຫົວ. ມັນເປັນທັງຫວຽດນາມ ມັນເປັນທັງຈີນ ບັກຮຸນເຊັນນີ້ນະ. ເມຍມັນເປັນຫວຽດນາມ. ແລ້ວມັນກໍເອົາເຊື້ອສາຍຈີນຫວຽດນາມ ບັກຮຸນເຊັນນະ. ມັນເລີຍເປັນທັງສອງມັນນະ. ມັນເປັນຜະເດັດການ. ເຈົ້າມີບັນຫາກັບຮຸນເຊັນ ເຈົ້າບໍ່ໄດ້ມີບັນຫາກັບຄົນຂະເໝນໃດ. ແລະຂະເໝນເກີດໃໝ່ນີ້ຖືກປຸກລະດົມໃຫ້ກຽດຊັງໄທ. ມັນກໍຍ້ອນຮຸນເຊັນ. ກໍເຈົ້າລ້ຽງຮຸນເຊັນໄວ້ເດ້ ເຈົ້າລ້ຽງງູເຫົ່າເດ້. ຖ້າຈະພູດວ່າໄອ້ຮຸນເຊັນມັນເນລະຄຸນນັ້ນຖືກ ອັນນັ້ນເດີ. ຮຸນເຊັນມັນເນລະຄຸນ ເຈົ້າຢາກທວງມັນກໍຖືກ ເພາະເຈົ້າໃຫ້ອຳນາດມັນເດ້. ເຈົ້າໃຫ້ອຳນາດມັນເດ້ ເຈົ້າຮ່ວມມືກັບມັນເດ້. ເຈົ້າຮ່ວມມືປາບພວກອັນຂະເໝນເສລີເດ້. ຮຸນເຊັນໄດ້ອຳນາດບາດເສັດ ຍ້ອນເຈົ້າປາບຂະເໝນເສລີ ບໍ່ໃຫ້ມີທີ່ຢືນ. ບໍ່ໃຫ້ມີທີ່ຢືນໃນປະເທດໄທເລີຍນະ ຂະເໝນເສລີ. ລາວເສລີກໍບໍ່ມີທີ່ຢືນໃນປະເທດໄທເລີຍນະ. ອັນນີ້ຊັດໄໝນີ້? ຊັດ ຊັດປານຕາເວັນເລີຍນະ. ຮຸນເຊັນຖືກສວມເຂົາ ຮຸນມາເນັດເປັນລູກຫວຽດ. ແລ້ວຊິເປັນອີ່ຫຍັງກະຢ່າເນາະ. ຊິເປັນລູກຫວຽດ ຊິເປັນລູກແກວກະຢ່າແຫຼະ. ຄົນໄທກໍບໍ່ໄດ້ຂະໜຽດແກວເດ້. ຈະໄປເບິ່ງແມ ຄົນໄທໄດ້ປະໂຫຍດດຽວນີ້ນະ. ອີສັງ ຄົນຮັ່ງໆ ອັນເວົ້າກັບສຸດທິໄຊຍຸນ ທ່ຽວໄປຫວຽດນາມມື້ລະເທື່ອພຸ້ນນະ ບິນໄປຫວຽດນາມ ທ່ຽວໄປວ່າຊັ້ນ. ກຳລັງນິຍົມຫວຽດນາມດຽວນີ້. ລາວບໍ່ໄດ້ສົນໃຈວ່າຊິເປັນລະບອບໃດກໍໄດ້. ເພິ່ນວ່າ ຄວາມດີຂອງຄອມມິວນິດໃໝ່ ເພິ່ນວ່າຈັ່ງຊັ້ນເດ້. ເພິ່ນເວົ້າຊັ້ນໃດ ທ້າວພູຮັ່ງຫັ້ນນະ ເພິ່ນໄປລົງທຶນຢູ່ຫວຽດນາມ ກໍທ່ຽວໄປຫວຽດນາມແຫຼະ ສາວຫວຽດນາມຫຼາຍເດ້. ຫັ້ນ ເຈົ້າລະເຫັນແຕ່ປະໂຫຍດ ເຈົ້າບໍ່ໄດ້ເຫັນຄວາມຖືກຕ້ອງໃດ ເຈົ້າບໍ່ໄດ້ເຫັນອັນປະຊາທິປະໄຕຈັກດີ້ເລີຍ. ຈັກໜ້ອຍກໍຊິໄປບອກວ່າ ມິນອອງລາຍດີ ເພິ່ນຊິວ່າຊີ້ແຫຼະ. ແນວນັ້ນແຫຼະ ອັນນີ້ຢາກເວົ້າ ຢາກອະທິບາຍຄົນໄທໃຫ້ເຂົ້າໃຈຄວາມເປັນຈິງນະ. ຮຸນເຊັນ ມັນເປັນຮຸນເສີດ ມັນກໍເຮັດຕາມເຂົາສັ່ງມັນນັ້ນແຫຼະ ຮຸນເຊັນເດີ. ຮຸນເຊັນມັນເຮັດຕາມຈີນ ເຮັດຕາມຫວຽດ ຮຸນເຊັນນະ ມັນເຮັດຕາມເງື່ອນໄຂໃດ ກໍແບບດຽວ ບັກໄຊສົມພອນນີ້ແຫຼະ ມັນເຮັດຕາມແກວ ບັກໄຊສົມພອນ ບັດແກວບໍ່ຕ້ອງການແລ້ວ ມັນກໍຂ້າຖິ້ມ. ແກວຊິເອົາໃຜ? ແກວຊິເອົາຄອບຄົວຄຳໄຕ ບັດນີ້ຄອບຄົວໄກສອນດັບໄປແລ້ວ ແລະຈະມາຕອບຄົນວ່າຂາຍຊາດ. ຄັນຜູ້ໃດບໍ່ມັກໄຊສົມພອນ ຄັນຜູ້ໃດບໍ່ມັກແກວ ເພິ່ນວ່າຂາຍຊາດ. ຂ້າພະເຈົ້າກໍເອົາເພງນີ້ຕອບໄປເລີຍໄດ້ກີ້ນີ້ນະ ວ່າຂາຍຊາດຫັ້ນນະ. ຜູ້ຂາຍຊາດຕົວຈິງແມ່ນໃຜ? ແທ້ເຮົານີ້ທີ່ໜີໄປຕ່າງປະເທດນີ້ຂາຍຊາດຫວາ? ມີອັນຂາຍຫວາ? ໄດ້ຂາຍຫຍັງ? ໄດ້ເງິນຈັກກີບ? ໄດ້ເງິນຈັກດອນ? ໄດ້ເງິນຈັກດອນຂາຍຊາດຫັ້ນ? ແລະຜູ້ໃດບໍ່ພ້ອມແກວຫັ້ນນະ ລະແມ່ນຂາຍຊາດ. ແຕ່ຄູ່ມື້ນີ້ ແກວປົກຄອງປະເທດ ເອົາທຸກສິ່ງທຸກຢ່າງ ຄົນລາວບໍ່ມີທີ່ຢືນ ເຈົ້າດີໃຈບໍ່? ແມ່ນຄັບ ກໍຢູ່ນຳປຸກລະດົມຊາວບ້ານໃຫ້ ຄັ້ງຊາດ ຮັກຊາດຂຶ້ນ. ການປຸກລະດົມຫັ້ນນະ ມັນບໍ່ໄດ້ຊ່ວຍຊາດດອກ ມັນຈະເກີດຂໍ້ພິພາດ ມັນຈະເກີດສົງຄາມລະຫວ່າງປະເທດ. ບາດນີ້ເກີດສົງຄາມປະເທດ ຄືສົມມຸດເຈົ້າເກີດສົງຄາມກັບຂະເໝນນີ້ນະ ເຈົ້າກໍບໍ່ໄດ້ໝາຍຄວາມວ່າເຈົ້າຈະບໍ່ມີຄົນຢູ່ທາງຫຼັງຂະເໝນເດ້ ອາດຈະເປັນຈີນກໍໄດ້ ອາດຈະເປັນຍີ່ປຸ່ນກໍໄດ້ ອາດຈະເປັນອາເມລິກາກໍໄດ້ ຢູ່ຂ້າງຫຼັງນະ ທີ່ຈະສູ້ເຈົ້າ. ບໍ່ຮູ້ເດ້. ສົມມຸດວ່າຂະເໝນໄປບໍ່ລອດ ມັນແລ່ນຫາປະເທດໃດປະເທດໜຶ່ງ ແລ່ນຫາຈີນ ເອົ້າ ປົກປ້ອງຂ້ອຍແດ່ ຂ້ອຍຊິຢູ່ກັບເຈົ້າ ຂ້ອຍຊິໃຫ້ເຈົ້າຄຸມເບິດນີ້ ເຈົ້າກໍສູ້ກັບຈີນ. ຖ້າມັນບໍ່ແລ່ນໄປຈີນ ມັນແລ່ນໄປອາເມລິກາ ເອົາມອບປະເທດຂະເໝນນີ້ໃຫ້ອາເມລິກາກັບຄືນມາ ພວກອັນນີ້ມາປົກຄອງຊະ ເຈົ້າກໍສູ້ກັບອາເມລິກາ. ເຫັນບໍ່? ເອົາ ຄືກັນກັບອັນຢູເຄຣນນີ້ແຫຼ້ວ ຢູເຄຣນມັນສູ້ຣັດເຊຍບໍ່ໄດ້ ມັນກໍແລ່ນໄປຫາຢູໂຣບ ຢູໂຣບປົກປ້ອງມັນ ເຈົ້າກໍສູ້ກັບຢູໂຣບນະ. ນີ້ ອັນນີ້ແຫຼະຄືຍຸດທະສາດ ອັນນີ້ແຫຼະຄືການເມືອງຕົວຈິງ ອັນນີ້ແຫຼະຄືຄວາມຈິງນະ. ແລະຜູ້ບໍ່ຮູ້ຈັກກໍເອີຍ ເວົ້າໄປສຸ່ມສີ່ສຸ່ມຫ້າ ເວົ້າໄປທົ່ວທີບທົ່ວແດນ ລຸງກໍຟັງແລ້ວກໍຂີນຫູຢູ່ ຢາກບອກຄວາມຈິງຢູ່ດອກ ວ່າກໍແມ່ນລັດຖະບານໄທນັ້ນແຫຼະ ໃຫ້ຂະເໝນແດງມາຕັ້ງທີ່ນັ້ນ ເພາະເຈົ້າແລກປ່ຽນຜົນປະໂຫຍດກັບຂະເໝນແດງ ໄລ່ອາເມລິກາໄປແລ້ວ ເອົາຈີນມາ ເອົາການເມືອງຈີນມາ ແລ້ວກໍໂປຣຈີນ ຕັ້ງແຕ່ພຸ້ນມາການພັດທະນານັ້ນ ໃຫ້ຂະເໝນແດງຢູ່ ຈີນມັນກໍເຈລະຈາໃຫ້ຂະເໝນແດງຢູ່ ຈະຕ້ອງຮັກສາຜູ້ນຳຂະເໝນແດງນະ ຜູ້ນຳຂະເໝນແດງຄືຄົນຂອງເຂົາ ຂອງຂ້ອຍນະ ມັນບອກຈີນນະ. ທຸກມື້ນີ້ມັນກໍຍັງບອກຢູ່ວ່າຂະເໝນແດງເປັນຄົນຂອງມັນ. ຈີນມັນບໍ່ຖິ້ມເດ້ ມັນບໍ່ຖິ້ມຂະເໝນແດງເດ້. ຂະໜາດວ່າຂະເໝນແດງຂ້າຄົນໄປເທົ່າໃດລ້ານ ມັນບໍ່ສົນ ຂ້າຄົນຂະເໝນໄປ ມັນຂ້າໂລດ. ມັນຊິເອົາຈີນມາຢູ່ ມັນກໍເອົາມາອີ່ຫຼີ ເຫັນບໍ່? ແຕ່ຄູ່ມື້ນີ້ຂະເໝນມັນກໍເປັນແຕ່ຈີນເບິດ. ແລ້ວທຳໄມໄມ່ຊ່ວຍຂະເໝນເສລີລະ? ໄມ່ ລັດຖະບານໄທໄມ່ຊອບໃຫ້ຂະເໝນເປັນປະຊາທິປະໄຕ ໄມ່ຊອບໃຫ້ລາວເປັນປະຊາທິປະໄຕ ໄມ່ຊອບລາວເສລີ ໄມ່ຊອບຂະເໝນເສລີເລີຍ. ໄງຈະເປັນຢ່າງນັ້ນແລ້ວ? ມັນເປັນແນວນັ້ນແນວໃດນີ້ນະ? ຜົນປະໂຫຍດຕາມແນວຊາຍແດນຄັບ ໃຊ່ ບໍ່ແຮ່ ບໍ່ເພັດນິນຈິນດາ ໃນເຂດລ່ອງແວ່ງ ໃນເຂດອັນນັ້ນນະ ໄປຂຸດເອົາຂອງເຂົາຈົນໝົດ ຈົນກ້ຽງ. ຖ້າເອົາບໍ່ແຮ່ແລກເອົາໝູ່ບ້ານເອົາດິນ ກໍຍັງແທນເຂົາບໍ່ໄດ້ນະ ໃຊ້ເຂົາຄືນບໍ່ໄດ້ໃດ໋. ບໍ່ພໍເດ້ ເຈົ້າໄປເອົາຂອງເຂົາໃນປະເທດຫັ້ນນະ ເອົາບ້ານໜອງຈານໄປແທນກໍຍັງບໍ່ພໍເດ້ ຈະເອົາເບິດດິນບ້ານໜອງຈານໄປແທນກໍບໍ່ພໍ. ລາວແດງມັນກໍຂາຍຊາດ ໄທເຄີຍສູ້ກັບລາວແດງແລ້ວ ຢູ່ຮົ່ມເກົ້ານັ້ນ ແລ້ວເປັນຫຍັງໄທຈັ່ງຢຸດສົງຄາມນະ? ກໍຍັງວ່າສູ້ກັບຣັດເຊຍ ສູ້ກັບແກວ ບໍ່ໄດ້ສູ້ກັບລາວ. ທະຫານລາວຢູ່ທາງຫຼັງ ທະຫານແກວອອກໜ້າ ປືນໃຫຍ່ຂອງແກວ ອາຍພົ່ນຂອງຣັດເຊຍ ລູກສອນໄຟຂອງຣັດເຊຍ. ອ້າວ ຖ້າເຂົາຍິງລູກສອນໄຟໄປນະ ມິໂຊນັ້ນ ຕົກໃສ່ເມືອງສຳຄັນໆ ປະເທດໄທຊິບໍ່ເດືອດຮ້ອນບໍ? ຂະໜາດຫັ້ນກໍແຟນທອມຕົກ ຍົນຕົກ ພິລົດຖືກຈັບໄດ້ນັ້ນ ອັນນັ້ນສູ້ກັບໄທ ລາວສູ້ກັບໄທ ອັນນັ້ນນະ. ເຫັນແລ້ວບໍ? ຕອນນັ້ນເພາະວ່າຈີນຕີກັບຫວຽດນາມ ໄທກໍຕ້ອງຊ່ອຍຈີນ ເປັນເລື່ອງການເມືອງໄດ໋ ອັນນີ້ໄດ໋. ນັ້ນແຫຼະ ອັນນີ້ເວົ້າຕາມຄວາມຈິງເດີ ທີ່ມັນເກີດນັ້ນ ຄົນໄທອາດຈະໄມ່ຮູ້ເລື່ອງນີ້ນະ ວ່າອະໄລມັນຢູ່ເບື້ອງຫຼັງ ແລະ ທຳໄມພວກອັນບ້ານໜອງຈານຈັ່ງມາຢູ່ໃນຫັ້ນ? ບ່ອນອື່ນໄລ່ກັບເບິດ ເຫຼືອແຕ່ບ້ານໜອງຈານບໍ່ໄດ້ໄລ່ກັບ. ມັນຄວາມເວົ້າແຕ່ເຄິ່ງດຽວໃດ໋. ເປັນຫຍັງເຈົ້າຈຶ່ງໃຫ້ເຂົາຕັ້ງ? ຖ້າເຈົ້າຕັ້ງແລ້ວ ເອົ້າ ຊາຍແດນເຈົ້າຢູ່ປູ້ນ ບ້ານໜອງຈານຢູ່ໃນປະເທດໄທ ແລ້ວມັນຊິມາເຮັດຫຍັງໃນຂະເໝນໄດ້? ຄົນບ້ານໜອງຈານກໍບໍ່ຕ້ອງປົບໄປ. ອັນນີ້ເຈົ້າພັດເອົາລົດໄຖໄປດຸດບ້ານໜອງຈານໜີ ໄລ່ຄົນໜີ. ມັນຜິດມະນຸດສະທຳໄດ໋ຫັ້ນ ຫຼັກມະນຸດສະທຳ. ອີຕານັ້ນລາວເວົ້າຫັ້ນ ມັນອາດຈະຖືກລັອກລາວໄດ໋ ບັດໄປຂຶ້ນສານສູ້ລາວບໍ່ໄດ້ກໍໄດ້ເດ້ຫັ້ນນະ. ອາດຈະສູ້ເທົ່ານັ້ນບໍ່ໄດ້ເດ້ ອາດຈະວ່າ ເອີ ເຈົ້າວ່າໜ້າແຕກຈັ່ງຊັ້ນຈັ່ງຊີ້ ເຈົ້າເວົ້າແມ່ນ ແຕ່ຢ່າລືມເດ້ ເຂົາບໍ່ໄດ້ເວົ້າເລື່ອງຊາຍແດນເດ້ ເຂົາເວົ້າເລື່ອງມະນຸດສະທຳ. ເຂົາເວົ້າເລື່ອງການບໍລິຫານເດ້ ເຂົາບໍ່ໄດ້ເວົ້າເລື່ອງມະນຸດ. ຖ້າຄົນວ່າຄົນນັ້ນເປັນຂະເໝນ ທຳໄມມັນມາຢູ່ນີ້ໄດ້ ຢູ່ນີ້ໄດ້? ເຂົາຊິຖາມເດ້ ເຂົາຊິຖາມເຈົ້າ. ຖ້າມັນຢູ່ນີ້ໄດ້ແລ້ວ ເຈົ້າຄືບໍ່ໃຫ້ສັນຊາດເຂົາ? ເຈົ້າຄືບໍ່ໃຫ້ອັນບັດເຂົາ? ເຈົ້າບໍ່ໃຫ້ຄືທຳມາຫາກິນເຂົາ? ວ່າຄັນເຈົ້າວ່າເຂົາຂະເໝນ ຄັນເຂົາຂະເໝນ ເປັນຫຍັງເຂົາມາຕັ້ງບ້ານຢູ່ນີ້ໄດ້? ເຈົ້າຊິໄປບອກວ່າສະຫະປະຊາຊາດມາຂໍໃຫ້ຕັ້ງ ບໍ່ແມ່ນ. ສະຫະປະຊາຊາດບໍ່ໄດ້ຂໍໃຫ້ຕັ້ງເດ້ນະ. ເຂົາຂໍໃຫ້ຕັ້ງສູນອົບພະຍົບ ເຂົາບໍ່ໄດ້ຂໍໃຫ້ຕັ້ງບ້ານຕັ້ງເຮືອນເດ້. ເສຍທ່າ ຄັນເວົ້າບໍ່ຖືກນະ ລະວັງ. ຊິບອກວິທີຕໍ່ສູ້ໃຫ້ເດີ ລຸງບອກວິທີຕໍ່ສູ້ໃຫ້. ຄັນລຸງເວົ້າຈັ່ງຊີ້ແຫຼະ ໃຫ້ໄປຄິດແລ້ວຊິເອົາຕົວໃດໄປຕໍ່ສູ້ເຂົາ. ຖ້າພູດໄມ່ດີ ຂຶ້ນໃນເວທີສາກົນ ເສຍເນາະ. ຄືເຂົາບອກໄວ້ ຣັດເຊຍມາຕັ້ງຢູ່ດອນບັສ ມີປະຊາກອນຣັດເຊຍຢູ່ນັ້ນ 80 ເປີເຊັນ ດອນບັສ ເຂົາກໍຢາກໄດ້ເປັນຂອງເຂົາ ເຂົາກໍໄປສູ້ຄູ່ມື້ນີ້ ເກີດສົງຄາມກັນຄູ່ມື້ນີ້. ອາເມລິກາກໍບັງຄັບໃຫ້ຢູເຄຣນເອົາມອບດອນບັສໃຫ້ນີ້ ເຫັນບໍ່? ເພາະບັງຄັບໃຫ້ໄປນຳຄົນ ຄົນໃນຫັ້ນມີ 80 ເປີເຊັນເປັນຄົນ ຖ້າເຮັດເຣເຟີເຣນດອມ ເຂົາກໍເອົາຂອງເຂົາ. ໄຄຣເມຍຄືກັນ 80 ເປີເຊັນເປັນຄົນຣັດເຊຍ ຄົນຢູເຄຣນມັນກໍເສຍແຫຼະ. ອັນນີ້ໄປບ້ານໜອງຈານ ບາດນີ້ ບ້ານໜອງຈານຄົນໄທມີຈັກຄົນຫັ້ນ? ຄັນວ່າປະເທດໄທ ເປັນຫຍັງເຈົ້າບໍ່ມີບ້ານຄົນໄທ? ເຫັນບໍ່? ໄປຂຶ້ນສານນີ້ມັນຍາກເດ້ ເຈົ້າຕ້ອງຫາວິທີມັນຖືກເດ້ ຈັ່ງສູ້ໄດ້ນະ. ສຸດແມ່ນຄວາມຈິງ ຖ້າມັນເປັນດິນຂອງໄທແທ້ນະ ມັນຕ້ອງມີເຫດຜົນກວ່ານັ້ນອີກ. ແລະ ທຳໄມຄຸນໃຫ້ເຂົາຕັ້ງ? ຄົນອົບພະຍົບຄົນອື່ນເຈົ້າໄລ່ໜີໄປເບິດແລ້ວ ແຕ່ທຳໄມເຈົ້າໄລ່ຄົນບ້ານໜອງຈານໄປໄມ່ໄດ້? ເພາະບ້ານໜອງຈານມັນຢູ່ໃນການປົກຄອງຂອງເຈົ້າ ຊາຍແດນກໍຢູ່ພຸ້ນ ມັນນອກບ້ານໜອງຈານໄປພຸ້ນ ມັນບໍ່ແມ່ນຊາຍແດນໄດ໋ນະ. ເຈົ້າກໍຕ້ອງຄຸມນອກຊາຍແດນພຸ້ນ ແລະ ບ້ານໜອງຈານກໍຕົກຢູ່ໃນເມືອງໄທ. ເຈົ້າຢູ່ນານເຈົ້າກໍເປັນຄົນໄທ. ເຈົ້າພັດບໍ່ຢາກໄດ້ເປັນຄົນໄທ ເຈົ້າບໍ່ຢາກໄດ້ ເຈົ້າວ່າຂະເໝນພວກນີ້ມັນເປິມັນເປື້ອນ ມັນບໍ່ດີ ມັນຂີ້ໃສ່ດິນ ມັນຂີ້ບໍ່ມີບ່ອນຖ່າຍ. ຂໍໂທດເດີ ເຈົ້າບໍ່ຢາກໄດ້ ເຈົ້າຢາກມ້າງເຮືອນເຂົາ ມ້າງເຮືອນເຂົາແລ້ວບໍ່ຊົດເຊີຍເຂົາ ໄລ່ໜີ. ກ່ອນເຈົ້າຊິມ້າງເຮືອນເຂົານະ ເຈົ້າຕ້ອງຈ່າຍຄ່າເຮືອນເດ້ ໃຫ້ເຂົາກັບບ້ານ ເຈົ້າຕ້ອງມີເງິນໃຫ້ເຂົາໄດ໋. ເອົາ ຊິໃຫ້ເຂົາກັບໄປຂະເໝນ ເຈົ້າຕ້ອງຈ່າຍເຂົາໃຫ້ເຂົາກັບ. ຖ້າເຈົ້າບໍ່ມີ ເຈົ້າຕ້ອງໄປຂໍນານາຊາດມາຈ່າຍໄດ໋ ໃຫ້ເຂົາໄປຕັ້ງຖິ່ນຖານບ່ອນ